ବର୍ତ୍ତମାନ କର୍ମା ଆମେ 6 ନମ୍ବର କ୍ୱେଶ୍ଚନ୍। କାଣା କହିଛେ? Z started walking straight toward south. Okay, Z ବୋଲି ଗୁଟେ ଅଛେ, Z ଅଛେ। କାଣା? ସେ ଷ୍ଟାର୍ଟ କଲା, କେନ୍ ଆଡ଼େ ଗଲା? ପୁରା ଷ୍ଟ୍ରେଟ୍ ଗଲା। କେନ୍ ଆଡ଼େ ଯିବା? ସାଉଥ୍ ଆଡ଼େ। ସାଉଥ୍ କେନେ? ତଲ୍ ଆଡ଼େ ତାର ହେବା, ତାର ସାଉଥ୍ ତଲ୍କେ ଆସ୍ଲା। ଓକେ, ଷ୍ଟ୍ରେଟ୍ ଆସ୍ଲା ବୋଲଛେ। ତାପରେ he walk a distance of 15 meter and then took the left. ତାପରେ ସେ କେତେ କିଲୋମିଟର ସେଟା ଚାଲଲା ବୋଲଛେ। ଇଆଡ଼କେ ତ ଆସ୍ଲା, ତ ଏତ୍କି ଇ ଲୋକ ଏତ୍କି କେତେ ଚାଲଲା ବୋଲଛେ? 15 କିଲୋମିଟର, 15 ମିଟର ଚାଲଲା। ଓକେ, ତାପରେ ସେ ଲେଫ୍ଟ ନେଲା ବୋଲଛେ ଏବଂ ୱାକ୍ 30 ମିଟର। ତାର ଲେଫ୍ଟ କେନ୍ଟା ହେବା? ଇଆଡ଼କେ ଲେଫ୍ଟ ହେଲା, ଆର୍ କେତେ ମିଟର ଚାଲଲା ବୋଲଛେ? 30 ମିଟର। ଓକେ, 30 ମିଟର। ତାପରେ ହଉଛେ, then he took a right and turn and walk a distance 15 meter. ତାର ରାଇଟ୍ ନେଲା ଏବଂ 15 ମିଟର ଚାଲଲା ବୋଲଛେ। ତାର ରାଇଟ୍ କେନ୍ ଆଡ଼େ ହେବା? ତଲକେ ଏବଂ 15 ମିଟର ଚାଲଲା ବୋଲଛେ। ଓକେ, 15 ମିଟର ଚାଲଲା, ହେଲା। Then Z is facing in which direction? Z କେନ୍ ଆଡ଼କେ ଫେସିଂ କରୁଛେ ବୋଲଛେ। ତ ଦେଖ, ଇଟା 15 ହେଲା, ଇଟା ବି ଇଆଡ଼କୁ 15 ବୋଲେ ଇଆଡ଼େ ବି 15 ହେଲା, ମନେ କର, ହେଲା। ତ ଇ ଦୁଇଟାକେ ଆମେ କେନ୍ତା ମିଶା ପଡ଼୍‌ସି? କେନ୍ ଦିଗକେ ଫେସ୍ କରୁଛେ? କେନ୍ ଦିଗକେ? ଆମେ ଜାନିଛୁଁ ଏଟା ଇଷ୍ଟ, ୱେଷ୍ଟ, ନର୍ଥ, ସାଉଥ। ତ ଇ ଜାଗାରୁ ଇଆଡ଼କେ ଯିବାଟା କାଣା କର୍ମା ବୋଲେ ଏନ୍ତା ହଉଛେ ଏଟା। ବୋଲେ ଏଟା କାଣା ସାଉଥ ଇଷ୍ଟ କହେସୁଁ ଆମେ, ସାଉଥ ଇଷ୍ଟ ବା ଇଷ୍ଟ ସାଉଥ କହେସୁଁ। ତ ଅପସନ୍ ନମ୍ବର କେନ୍ଟା ଆମର ହଉଛେ କି କେନ୍ ଆଡ଼କେ ଦିଗ କରୁଛେ ବୋଲଛେ? ଦେଖ, Z is facing which direction, sorry, କେନ୍ ଆଡ଼କେ ଦିଗ କରୁଛେ ବୋଲେ ଇ ଲଗେ ସେ ଅଛେ, ତ ସେ Z ଟା କେନ୍ ଆଡ଼େ ଫେସ୍ କରୁଥିବା? କେନ୍ ଆଡ଼େ ଫେସ୍ କରୁଥିବା? Z is facing in which direction? କେନ୍ ଦିଗରେ ଫେସ୍ କରୁଛେ? ତ ଇଆଡ଼େ ତଲକେ ଫେସ୍ କରୁଛେ, ତଲକେ କାଣା କହେସୁଁ? ସାଉଥ। ତ ସାଉଥ ହେଲା ଆମର ରାଇଟ୍ ଆନ୍ସର। ଓକେ, ବହୁତ ଇଜି।